ገበይ ሰንዴት ንሕሬ መፋሃመት ወዕሬ። ووسط مدينة لو تعذروني سمسرة حزين. ባዕላ ቀልባሪ ነበረ ኣታሊ። ገዳይ ወስማያ ዔማት ለውቀት ወሐያ። ዳዊ ወመጣዕም መቅረሕ ርዝቅ ዳይ። አዝሙር ወጀኒቱ ረቢ ደሬኒቱ። ሻማት ልብ ራሕመቱ ስራይ ግን ኣሞቱ። ውጅብ ዋጣሚቶ ድቡቕ ሓኳም። ኣሳክርክሪ። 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 ኣላ ሓልቶ እየ። ሕና እነብር ሌና እምብል ሌና እንዲኮን ኩሉ ርእሱ እነብር ኢሌና። እለ መንበረት እየ እኮ ስብሓን ኣላ። ከም ህሌና። ሳክት። ያኸ ዮም እብለክ ለየ ክነፎር ኦሮ ምን ካሪጅ ለማጸ ዳግም ግዲ ዓላተ መክተብና። ከላስ እለ ርሐ ከም ኣበቦ ድየኒ በስ። ከም ቤለክ ስክራሕ ክትከርር ጠራርና። ኣወል ለህግያ ኣብ ዓረቤት መጸት። ነጃት ኣብ ዓረቤት ክግ ተዛውሪኒ ቱ ውቤሌኒ። ዋና ሄን ዓረቤት ኣለብየኒ ከም እቤሉ ኣውሊ ኣምኔኒ። ህቱ ዲብ ዓዱ ሰለስተ ዓረቤት ከም ሰልቡ ኣሰሌኒ። ወቤት ምስል እስታድዮማ። ወመስባሕ ምስል ሓዲቀቱ ከምቡ ኣሰሌኒ። ያኸ እለ ከም ቤሌኒ ብለክ ሌኮ። ከጀልኮ፣ ከጀልኮ በስ ክሉ ርእሱ። ከይምክን ብታ ዓዱ ትጃርቶም ገብእ። ደሓን ደሓን ሓልቶ። ዋልዴኔ ሓተ ኣለቦምኒ። እንቱም ላራክባም ሄኒ፣ ራክባም ከምሰል እንቱም ኣመት ተኣምሮ። ከረእክን ረፍዕ። ጋሾታት ንትከበት፣ ወከረሼኮ ሱግ እንጸውር። ወሓልክ ብእገሩ ተከሽ እንደልብል፣ ቀድያት እንደልሓልል መጽእ ኣላ። ምልል ወከይን መሓድ ኢኪ። ኣና ከም ኣግላ ፈሃምኩ ሓልቶ። ለእግዳሺ ርእኪ እተ እዳረቱ። እብ ዓመተን ለመጅተማዕ ናይና ርእኪ እተ እዳረት ናይ ለማን ሓዋንቱ በስ። ኣዚ እለ ሓሌ ርእኪ ዓረቤት ማይ ለትመስል ሞዴል ርእኪ እግል ተሃለ እግሉ ዓለት። ሞዴል ዓረቤት ስላሹምን ለየትና ማመ መሓጋልና። ኣላ ሓልቶ ማዲ ኣነ ሞዴል ይእቤኒ ሞዴል ዓረቤት። ናይ ሃሽም ሄን ምነ ሞዴላት ርእኪ ሽወያ ድር ለቤለታ። ላኪን ሃሽማይ ርእኪ ወድ ሓዳር ዳርስ ከምሰልቱ ኣተኣመንየና በስ። እተ እዳረት ለቴልክያ ናተ ኣማንታ። ሕነ ማልነ ሰርተካ እት መሓለት ሌና እት ብነ ሓገልና እት ብነ ሓገልና ገዳምኪ። ኣባንኪ ትሓልቶ። ረቢ ለሃበዩ ትለ እድንያ ንወዳ ሓልቶ። ረቢ ለሃበዩ ኣወል ውፋቅ ምስል ጼዋሁ ለሃይቡ። ሙነ ሀየ ርዙቅ ወድዩ። ኣብያቱ፣ መኣሰሳቱ፣ ዓማራቱ፣ ወዓረባቱ ሃይቡ። ኪ በለት ኪ ተዘንቲ ምስል ኣብ ዕያልክ ውፋቅ ኣለኩ ትብሊኒ? ፈግረት ምኘ። ሰምዒኒ ለኪ? እለ ናይኪ ሰበብ ሰላም ዓለይካታ። ሰኣልኪኑ በሊ ሰብኮኪ። ሸራር ነገለቱ እንደልሓዘ ዶል መጸካ ጠሊትኪ ሄቡ ለትብል መሰላ ባም ሄ ሳምዓታ እንቲ ማን። ዓቢ ሳምዓታ ኣና። ምናታ እንቲ ለትበደ ነገለት ኣለብኪ። ወኣና ለትትሃየብ ጠሊት። እብ ከፎ? እብ ከፎ? ሻጥር ማውዝ ልብል ሃሽም ወልየ። እለ ሻጥር ማውዝ ተበስ። ደሓን በለ ፈስሓኪ። እንደ ረቢ ሃቤኒ ሓሊብ ስተየል ኣፎታይ እሊ። ዮም ህየ እንግሊዚ ኣመርክክ እንግሊዚ ተሃገየለኪ። ዓቢ። ኣነ ህየ ግተ ኣምር ለእንግሊዚ። ምንክ ወልዓል ኣምረ ምን ተሓዚ ግል ኣድርሰከ ቀደር። ህጊ ኣማን ኣምጸክ እዚ ሰልማ ወለች። ኣነ እስክ መንሱር ወለ ግል ይግስ ሓስበለክ ኦሮባ። ማሻኣላ። ኣዘ ከም ክልመቲት። እንደ ፈተት ሓፍዚኒ ድባ መጣር ግልም ፈዓኒ። ጠዋል ኣትሓፍዘኪ። እምግል ነኣንብት። እምግል ኣንብት። ሰንው ዕላም ጉድ ኣፍጠርኑን ልቡላ። ወሰንው ያም ህየ ሚት። ሓምበሊ። ኣወል ለጉድ ኣፍተርኑን ዲ ፈጡር ጌሰት ምክ ጉድ ኣፍጠርኑን ቴልክያ። ኣወል ህታ ለጉድ ጉድታ። ወላ ሰኒ ማስያም ሄኒ። እንደ ያ ረቢ ሸር ፈዳይሕ ጉድ ደረርኒን ልቡ ለሓሰ። ሰልማ ወለቼ፣ እንቲማ እድራር ጌሰት ምንኪ ገዳ ኡምኪ። ወሚታይ ምን ተራቀምኪ ደሓን በሊ። ለማ ተራቀም ላቱ ፋቀድ ተራቀም ጸንሐኮ። ለእንግሊዚ ቤሎኩ ምስል ትግረይት ለልአሻብሃ ብዙሕ ከሊማት እሎም ለአመት ለሰኒ ዳርሳማ ክእና ልብሎ። አዚ ለእንግሊዚ እንደ አዘምና ምና ሐልቶ እተ ሰአሊ ነአቅብለ ሰአሊ እግሉ ብለስ እየ። አማንኪቱ። ተሓባራ ዲብና ይኮን ሚ ተረሰአልና ለዓላ። ለሰአልየ እትለ እድንየ ረቢ ለሀበዩ ምወደ ብልት ከዓል። ሰልማ፣ ህታ ገአት ምን ገብእ በሊሳ ሀብኮኪ ተበዲ። ሐልቶ። አነ ላተ ርኤኪ ለትምኔቼ ሰኒ ብዝሕተ። ማሻአላህ። አብያት፣ ብለል፣ ዐማራት፣ ባኽራት፣ ዐረባት፣ ጥያራት፣ ሉል፣ ወደሀብ፣ ወገርሀት፣ ወጀራዲን። አላ፣ አላ። ኡፍ፣ አነ በስ ለትምኔቼ ላተ ሰኒ ብዝሕተ ሐልቶ በስ ግለ ተንፍስ እንደ ቤልኮ በጠርኮ። አሃ ሐልቶ ለትምኔቼ። ብስምላህ፣ አዑዙ ቢላህ ምን ሸይጣን ረጂም። ሐልቶ ያ ጌስክ ምንየ። ሐልቶ ምን አልከ ምዛህር አና። ላኢላሃ ኢላላህ ሙሐመድ ረሱል። ሰልማ። ላ። ሐልቶ። አነ ሽወየ ግድር ታኬት ዐልኩት ጋዝ። ግልግልክ ረጌስኮ። ወሚታ የለ አሕላምኪ ማሻአላህ በስ መሲሩ ሰኒ ሀላ። ሐቆ ብዙሕ ትተምነ ገአከ ቤለ ሃሽም። ሐታ ብዕልበስ ትምኔትከ ክምሰል ረክብ እሱእልየቱ። በስ ንተምነ ሐልቶ። ትምኔት መን ከላእና ተስ ንተምነ ንርከቡት ሐታ ምን እንሻላ። እንሻላ ምን ረቢ ትትማም እንሻላ። እንሻላ፣ እንሻላ። እንቱም ህዬ ርኤኪ። ረቢ እንደ ሀቤኩም አቡየ ክሜል እለ ቤት አጽንሐ እግልኩም። ቤት ርኤኪ ምነ አግደ ለአትሓዘ ሓጃት ቤት ተበስ። ጸበት ኬን ቤለ። ቤት ጼዋ ይትመስልኒ። አብ ስተል ህዬ ግሩሽ ብዝሕት ጊ ልትፋዕ እለ ቤት እግላ ለዛባእነ። ሐልቶ፣ አልሐምዱሊላህ በሊ። አልሐምዱሊላህ። እንቲ ለክን ለትበይ፣ ሕነ ህዬ ምግል ይበልቱ። እለ ባስከት ለትመስል ቤት ዲበ እነብር ሌነ ማሚ። ትም በል እንቲ ዲ። ምን ለባል ለቦም፣ ማል አለቦም በክቶ ቤለው። ያ፣ ይበክቶ፣ ይበክቶ። ይአለቡ ህዬ ምን ስዋ ካንደና ጫጭካት ነሱ ምን ኬን ቤል ዐለይከ አላ። አዜ ህጅክ ሌጠ ገበአና። ጀበነትና ግነዳለ ወጸብሕና ግነምጽእ። እንሻላ፣ እንሻላ፣ ጠዋሊ። አድም። መርሐባ። ሽቅል ከፋ አላ። ከራካ ጽባብሕ ፈክርክም ለወድለ ብክርካ ከም ሰነት ዋዳ? ወድ ብክርዬ 34 ሰነት ዋዳ ሀላ። ወላ ወተ ዳግምዬ ህዬ ለብክራ 13 ሰነት ዋድየት ህሌት። እንተ ዮም ኖስካት ዐማር ምን አሰምተንከ? እለ መሰአለት ተህዳይ ከራከስ ዲቡ ክሰኒቱ ለፈክርክም ዲባ። ኢትብለኒ? ዐጂብ እንተ ዶል ሐቴ። እንተ ኮሌከ ኖስ እንደ ኬን ብላ ዓፍያትካ ኮሌካ ወሽቁል ጀርዲን ገለ ኮላ ምስልካ። አና ሰኒ ሌኮ እምበል ይህዳይ። አነ ማለት ተጃርዲን ምን ብርጭቅ ምን ጠገብኮ። ወታሕ ሐና ዕዳላ አራንሺ ቀመት አንፈርኮ። ወሕልም ሰኒ ተሐለምኮ። ግሩም። አዜ ኖስ እሊ ሕልም እሊ ዲመ አልዳይም ዶል ለህለ ርኤካ ፈዘዕ ወይሐዜኮ። ከመ ሕልም ተሐለምከ አርሃ? ሕልም እሲት ሰኒ ግርም እግለ ተሐለምኮ። ሸሊለ ምን ሐነብር ሰዓት። ስጋዳ ዐርኮከባይ ታክ። አንያበ ባሪህ ክም ረቲነት። ዐጀብ። መሓዊተ ምሉእ ሀዴኮ ወተሐለምኮ። ወጃርዲን ክም አቡየ ሐዳሩ ወዴኮ። ወቤት ፋይሐት ንዋይ ወአዳም ለተአቴ በኔኮ። እሊ ሕልም እሊ መመስል ዲብከ። ወላሂ ወለህቱ ሕልም ድቱ። ወለህዳይ ላቱ ረቢ ሸሩ ልክለአካ ዲኢኮን በስ ሞት። ሞትኮ አድም። አነ እንደ የሐጼ ወይሀዴ አፎ ግፍንተ ወዴከኒ። አነ እንተ በስ ተፍሲር ሕልም ኢተአምርኒ። ትም በልከ በስ። ወላመ ቤት ለዋስዓት ትብል ለህሌከ ወላ እሲት ለግርም በስ ጀነት እግል ልግባእ ሐቆለ ማት ህቱቱ ጀነት ትብል። አድም ረቢ ፍራ። አነ አድንያ ምን ሃሲ ምን ህሌኮ። ሃዲመ ይህሌኮ። ሞት ሄኒ ጽናሕ ምነ በስ። ኢትትቀደየ ያ አኺ። ረቢ ወዳይኩም ፈታቱ። እከ ኢኮን ወስጥ አምር ቤካ ለጅኔታ ለወደ ሐታ አምዕል ለክሳሩ ንክስት ህሌት ምንጌ በስ ክባባይ ወዲ በስ። ሕልሜ ኖሸ እግል አፍትሖት በስ። ስጋዳ ዐርኮከባይ ታኪ ሸሊላ ምን ሐነብር ሳቲ። ስጋዳ ዐርኮከባይ ታኪ እንደ ቤት። ዐጀብ። ኮን ሐንቶ ሰላም በስ። ስጋዳ ዐርኮከባይ ታኪ ቤላ። ዐጀብ። ጃን። ሃሽም፣ ሃሽም። ሜቱ በይንከ ፈክንስ ሓቃቱ ብመራጌጋ ከይሃ። ወላሂ ባና። ህግየ ናይ ኦሮት ኬትባይ ለፈቀድኮ በስ ሳቅሌኮ። ከህግየ ኦሮ ኬትባይ ምን ፈቅድ ያኒ ሐቆ ተስሕቀት እግል ንስሐቅ ምስልከ ያኒ ተስእለና ተጣየቡከ። አይወ፣ እብለኩም ታ። ኦሮ ጅኔታይ እግል አቡሁ ክሉ እግነ ለመስል አዳም ኢኮን ቤለዩ። ወለአቡሁ የነ ህግያለ ጅኔታይ እበ እንደ ልትዐጀብ። ያ። ከሕነ አዳም ክም ሕነ መ አኪደት ብከ ቤለዩ። ወለ ጅኔታይ ምነ ምዕል ለሃ አዳም ልበል ሚቱ ወከፎቱ እንደ ቤላ ሕፍዝ እግል ሊደ አንበተ። ወእብሊ ትሉሉ ሕፍዝ ናዩ ወበሐሴኒ እሊ ዮም ዕልም አንትሮፖሎጂ ልበል ለሀላ ህቱ መጽአ። ከዚያመ ክሉ እግነ ለመስል አዳም ኢኮን ስብሓን አላህ። የውም ሐዳስ ተለ ለሰምዕ ህሌኮ አነ። እብ ከፎ ትብለ ህሌከ ለሃሽም? አይወ፣ ዲብ እለ እዲነ ይበ ገሌ አዳም ወቅቱ ዋጅብ ሰበት ናፍዐ ቡ፣ እግል እሊ መጅተማዕ ለናፍዕ ለትፈናተ ተክኖሎጂ መሀዘ ወሰንዐ። ወገሌ አዳም የነ እግለ ትመሀዘ ተክኖሎጂ ከማን አስክ እዘ ዋጅብ እግል ናፍዐ ቡ ቃድር ያላ ስብሓን አላህ። እሎም አንፋር ለእሎም ትብል ህሌከ ወቅቶም በደል እት ህጅክ ሕሜት ወሕልም ለሓሉፉ እብ ዋጅብ ሰበት ናፍዐው ቡ ቱ። አማን ተ ወላሂ። ፍላን ዐለ እግል ትበል ገአከ ምን ገብእ፣ እተ ወቀት ለናይ ዶለ ዐለዮትከ፣ ናይ ዲመ ሀለዮትከ እግል ትግደም ብከ በለት። ሐከ ሃሽም ወሊ፣ እንተ መለህይ እብ አማን ላብብ እንተ ያ? ወላሂ አነ ላብብ አነ ይብልኒ፣ ላኪን ዝሕረት ናይ ላባም ሰበት እትሓወል፣ ያኒ እስክ ገበይ ለባበት እስከ ያኒ ሄርር ሌኮ ብል። ከጠይብ ሃሽም ወሊ፣ እለ አፍካርከ ወተመኒትከ ለኖር ጋብእ፣ አፎ ያኒ እብ ዋቅዕ ኢትነብሮ? ወላሂ ጠብዐን ትምኔት ወዋቅዕ በንበን ክምሰልተን ሸክ አለብኒ። ላኪን ዋቅዕ እግል ለሀለ እግልከ ትምኔትከ ሐደዶት ምህመት ተ። ሃሽም፣ ሃሽም፣ ሃሽም ወልዬ፣ እሊ ኩሉ ለእሉ ትብል ህሌከ፣ ሃባት ናይ ንያትከ ከምሰልቱ በስ እሙር ቱ። ምናተ ንያትከ ዶል ነብራቱ ለተአፈርህ ሃሽም። ሄያ፣ ከነ ዘይ አነ ፍረይ ሌኮ በለቱ? ኢፋለቼ፣ ኢፋለቼ፣ ከምሰሉ ይበጣየቡከ። አነ እለ አፍካርከ አፎ እት ፍዕል ኢተርጅሞ እብለከ ሌኮ፣ ሰማነ ሌከ። አዘ ኖሱ ያኒ ምነ ዶል ሕነ እንሰር ለተርጀው እምብሎ ለወዐልና፣ ምን እንሻቄ አክል አይወ አውቄነ ጣየቡከ። አደ ኬን በሉ ጊስ እነ ትበገስ እነ በስ ሀያ፣ ሀያ። አይወ፣ ኒጊስ፣ ኒጊስ። ሕነ ምሩራም ገብአነ። አዳም ኩሉ በልዐው፣ ሰተው፣ ለብሰው እት ልብሉነ፣ ሓለትነ ላኪን ንሕነ ኖስነ ነአምር። አዳም ኩሉ ክእናቱ ትምኔት። ዎሮት ከቀባሁ ሐንሸፈቱ ቱ። ሕናመ አብ ሕሴን ምን እለ አዳም ከብብ ወመጽአና። ቴለልና ኢልሰአል ወውቀት ኢልሀይበና። እንቱም ተሐይሶ ምንመ ሐምቅ ሐዳር ልፉመኩም። ናይለ ላተ በነ ገብአት። አዳም ዲመ ዲብ ኦሮ ድኬናይ ወመክዜናይ ወሰርቢሳይ እንደ ወደ አትመምኮ ልብል አፎ ይወስክ። እንቱም ምን ተሐምቆማ እብ ትንፋስኩም ነብሮ ህሌኩም። ሕነ አብ ሕሴን ለቤትና ዳክሌት እንደ ቀየረያ፣ ሕድ እንረኢ ህሌና ንወስ ኩሉ ኖስ። ያ፣ እንቱም ተሐይሶ ምንመ ተሐምቆ አጅር ወሰዋብ ምን ረቢ ትረክቦ። ወምን አዳምመ ፈክ ብኩም። ወላመ አዳም እብ ርዝቁ ወእብ ኼሩ መጸኩም። ሕነ ላኪን እት ምን ሌነ ለሓለትነ እለ ትርኢ ህሌኪ ተ። ደሐን በሊ። ትምኔት። አዘ ላታ መረ በዝሐ ምኒና መስለኒ። ሚ ቱ ለበዝሕ ምኒና? አነ ወእንቲ ክእነ ሐኮ እምቤ። ከረ ሰልመ ወለ ምና ለሐምቃ ምግል ይበላቱ። አልሐምድልላህ ተሐይሰና። አልሐምድልላህ። ወወሰኮት ህዬ በሐርመ ኢተአብዩ ሕል። በይ ወተሓት አዳም ኩሉ ፈከራ ወሸቃ ወምን ተሓቱ ሌጠ አዶሬና ጁከ። ሌካን ሺቦ፣ ሌካን ሺቦ፣ አሃሃ፣ ኦሆሆ፣ ወሌካን ሺቦ፣ ሌካን ሺቦ፣ ሌካን ሺቦ፣ አሃሃ፣ ኦሆሆ፣ ወሌካን ሺቦ፣ ሌካን ሺቦ፣ ሌካን ሺቦ፣ አሃሃ፣ ኦሆሆ፣ ወሌካን ሺቦ፣ ሌካን ሺቦ፣ ሌካን ሺቦ፣ አሃሃ፣ ኦሆሆ፣ ወሌካን ሺቦ። አዘላቱ ፈረጅከ በስ። እሲ ግርም ሀብድሌኮ በስ። ወብዶ ከሬኮካ፣ ብዶ ከሬኮካ፣ ወብዶ ከሬናካ፣ ስናት ሐሬናካ። አማን ዳያ ያ ረቢ። አላህ። ንዓት ገሴ። ሚ ቱ ረቢ አማን ወወደዩ እግልዬ ትብሉ ህሌከ ሕልብዬ? አነ ያሬት ለህዳይ አማን ወገብአ እንደ እቤ ክምስል ርሔት ልዳግም አልኩ። ከእሊ ኩሉ ሰስዒት ወሕላይ ሐሳት ዐለ። አነ ተሐለምኮ ወለ ሕልምዬ አፈሰርክዎ። ሰሮም ፋሎም ዲብ ሐድ ንሳሎም ወሰሮም ሄኒ ህዳይ ቱ ቤለውኒ ወእንትን ሄኒ ከአፎ ትፈትሓሁ። ደሐን ቱ ረቢ አማን ወድዩ እግልካ። ወሚ ቱ ለሕልምካ? አነ ማሌ እብ ሕልም እሲት ግርም ሀዴኮ። ወክመ ናይ ሐዳር ጃርዲን ወዴኮ። ወእተ ባኩ ቤት ሰኒ ግርም ወፋይሀት በኔኮ። እሊ ሚ መስለከ? ሕልም ቱ ወለ ሚ ቱ? ለህዳይ ላቱ ሞት። ደሐን በሉ። በስ፣ በስ ሕልብዬ። ክማ እላ ቤለውካ ህዳይቱ እግል ትህዴቱ። ወሰልፋ እት ማሳይ ወለሆርያ እሊ ዮም ለወዴናሁ ተ። ወላመ ታርፍ ሀለ ኢረይም ሕልብዬ። እደ እንታ ጅወ ተአስተረሕ ወአነ ቡን እግል አስተይካቱ። በስ። ምን ኩሎም ለህግያኪ ተሐይስ። ወምን ቡን ወምን ነብረ ወምን ዕርፍ ሄኒ። እለ ህግያኪ ተ ለትትፈደል። አነ አዜ ልባሸ እግል እቀይር በስ ጋይሽ ህሌኩ። አላ፣ እለ አርሃ ወልዬ። ረቢ ልፈርጃ እግሉ። ረቢ ዐደድ ንየቱ ለሀቦ እንሻአላ። አላ፣ ዐረር ልግባእ በሊ። አማንታ፣ ረቢ ልፍታሕ እግሉ። አዘ ላታ፣ እሊ ህዳዩ ሻቀለየና ወሻቀለዩ በስ ወሹቁል ሀለ። አቡ አድም ሽቁል ከፎ ገይስኩም ሀለ? ወላሂ ሽቅል ደሓን ቱ ምጋሩ። በስ ላኪን ዶል ዶል ብርድ ልብል እትና ሀላ ጣቡካቱ። ሽቅል ላተ ሕሜት አለቡ በስ እንቱም በርዶ ምኑ መይት ሀሉ። እብ ኮ ትብላ ሌካ ማለት። ያ ዐም አደም። ያከ ክምሰል እለ መጥዐምኩም ለቡ አዳም፣ ዶል እብ ገበይ ራትዐ ናይ ትጃረት እበ ዶል ሸቀ ዲቡ፣ ምንኩ ወምነ ሸቃላኩም እንደ ሐልፈ አቅሊም ካምል እግሉ ወሰርፈ። እንተ ሃሽም፣ ተጃርብ ብዙሕ ብካ ይከው፣ አፍካር ብዙሕ። ሆ፣ ገሌታይ ምን አፍካርካ ብዙሕ፣ ገሌታይ ይትሀይበን። ወላሂ ያ ዐም አደም፣ አነ ሰራሐ አነ ፈቴኩም፣ እግልሚ ሽቁል ሰበት ፈቱ። አነ ምነ አብሳሪ ወምነ ተጃርቢ ሐተ ኢጣምዕ ምንኩም፣ በስ እንቱም ምን ትፍህሙኒ ወሰኒ ምን ትብሉኒ። ረቢ እመን ምነ አላታ። አናመ እለ ምክር እግል መጥዓምዬ ተዓበት ተሀይበኒታ፣ እተ መሸንገልዬ ክም እጸውራ ወተዕመል ክም እተርጅማ። ሐሬ ሄኖስ አነ ወቅት ምን ብካ ሃሽም፣ ምን ቅሩብመ እንደ መጽአከ ትያመኒ ወየቤኮኒ። ጠብዓን ተማም ሐቆ እለ ገብአት ምሽክለት አለቡን። አዜ እንቱም እሎም ሸቃል ናይኩም ብዝሓም ሰበት ሀለው፣ ሽውየ አናቅሶ ምኖም አካፉፎም። ለቃኑን ናይለ ቢዝነስ አው ለተጃረት ምን እብል፣ እብ ሸቃለ ወሑዳም ብዙሕ ሽቁል ሽቀ ልብል። ወአነ ሐቆ ሸቃለ ብዝሓም አመጽእኩም በራሕ በራሕ እንደ ወዴ። ወእተ ክምሰሉ ክምሰለ ንየትኩም ዐም አድም፣ አነ መናጀር እገብእ እግልኩም። ወዲብ ሐንቴ ከማን እብ ቢዝነስ ለደሐረው ሸጀት ክል አምጽእቱ። ወእተ መንዘር ናይለ መጥዓም ከማን ታቅየር እግል ንቤ። አሃ፣ አተፈቅነ? ወላሂ፣ እለ ላት በስ ከብደት ሃሽም። ሕነ ሽውየ ሓጀት በሲጠት ሒላትና ትገብእ ተላ ንሰአለካ ለህሌኮ እለ ከብደት ተ በስ። ወላሂ ያ ዐም አደም፣ እንቱም ሸክ ወዲ ህሌኩም ምን ገብእ ወለአነ ለቢዝነስ ደረስኩ ወቀረእኩ ወበዕንቼ ርኢኩ። ወእብሊ ናየ ሰዳይት ወምክርመ ለተዐወተው ኖስኩም ተአሙሮም ምንዬ ወለዐል። ዐቢ፣ ዐቢ፣ ዐቢ ሰኒ አምሮም። እሎም ይኮ ከረ ተክሌ ወብሽረ ምን ቅሩብ። አይዋ። እንተ ሰበት መከርካሁ ይኮ ለሰመ ፋግራም እለው። ጠብዓን፣ እዘ እንቱም እተ ሸቁልኩም ወእተ መጥዓምኩም ሕር እንቱም። አነ ላኪን እንቱም ሰኒ ቤልኩኒ ወቴሌኩኒ ምን ገብእ እብ ንየት ሳፍየት ምስልኩም እግል እሽቀ ናውር። ክእላ ምን ገብእ አተፋግና። ላኪን ደሐን የከ ሃሽም፣ እሊ መጥዓምዬ ሻፍገት ተቅይር ከም ለመጽእ ውደየ። አብሽር፣ እለ በስ ከባ ምነ። ለበዝሐ አዳም ምን መክሰብቱ ለከስብ፣ እንቱም ላኪን ወለ ምነ ከሳረት ክምሰል ከስቦ እግል ኢሪኩም። እንቱም በስ ለቤለኩም ደው ረቢ ልስዴኩም ያኒ። ረቢ ልስዴ እንሻአላ፣ ረቢ ልስዴ። አይዋ። በስ ረቢ ልስዴ። መርሐባ። ሐሹሚ፣ ያኸ ለክታብ ለእሉ ሀብከኒ፣ ማሻአላህ፣ ተማም ቀረእኩ ወመራ ዐጅቤኒ። ዋው። ያኸ አዳም ርኤካ፣ ዲብ ሐያቱ ተቅይር እግል ለሀለ እግሉ። ዋው፣ ብራቮ፣ ብራቮ፣ ብራቮ። ያኸ ርኤኪ፣ ለበዝሐ አዳም ምነ እተ ህለ መርሐለት እግል ልቀይር ኢለሐዜን፣ እግለ ተቅይር መረ ፈርሁ። ወተቅይር ከማን ያኒ እስክ ለምዱ መረ ክቡድ ቱ። ሐቆ ለመትከው ላኪን መረ ጥዑም ቱ። አዘ እንቲመ ርኤኪ ያ ነጁ፣ ሽቁል እት ቅይር ክነ ብልኪ ለሐዜ ህሌነ። ሐሹሚ፣ አዘ መሰለ ምነ ለህሌኩ፣ ገጽ ለዐል ቱ፣ መገጽ ተሐት እግል ቀይር። ወላሂ ጠብዓን ኩሉ ተቅይር ቱ። ገሌ ለዐል እንደ ተሐስቡ ሐንቴሁ ለደውረክ። ወገሌመ ተሐት እንደ ትብሉ ለዐል ለሳቅለከ አውቃት ሀለ ያኒ። አዘ ስምዐኒ ሐሹሚ። ምን ራክብ እግል ህሌከ? ማ እግል ትዴ እንተ ተሐስብ ህሌከ ገብእ? እሊመ ኦሮ ምነ ተቅይር ቱ ኢኮን? ጠብዓን ተቅይር ቱ። አነ ላኪን አዜ ሽቁል እቱ እግል አቲክ ወዲብ ሽቁል እግል ቀይረከ ሐስብ ህሌኩ። ሽቁል? ሚ ጅንስ ሽቁል ቱ? ወላሂ ለሽቁል ለመጥዓም ናይ አቢ አድም ምሽ ተአሚሩ? ዲቡ ካልአይት መናጀር ምስልዬ እግል ትግባእ ሐዜ ህሌኩ። ወለ መጥዓም ኩሉ አዳም ክም ለህድግ እቡ እግል ኒደዩ። ሃሽም፣ ሚ ትብል ህሌከ? አነ ነጃት፣ ምን ሙወዘፈት ናይ ሸሪከት እት መጥዓም ናይ አቢ አድም ዳውን እግል እትከሬ። ሙምክን ክም ካልኣይ ሽቁል ቱ። እግል አስእለኪ፣ አዳም እት ኦሮ ሽቁል እንደ አጥለና ዶል ለአሸቀ ተማም ለፍረት፣ ክልኤ ሽቅል ላኪን እግል ለፍረ ኢቀድርኒ። ሰሚዕኒ ህሌኪ ምሽ? አነ እዘ ወቅት ካፊ እግል ሀበኪ ቱ፣ ወለ ማህየት ናይለ ሽቁል ለብለኪ ህሌኮ ሰለስ ዕጽፍ ምነ ማህየትኪ ለገዲመት ቱ። ፈክሪ ኮይስ፣ ሕሰቢ። ከእንተ ክልኤ ዘመን ተህይበኒ እግል ሕሰብ ዲቡ። እግል ሀበኪ ቱ። 60 ካልኢት እግል ሀበኪ ቱ። ሚ? ሐቲ ደቂቀት? አይወ፣ ሜዛን ናይ ሐቲ ደቂቀት እክልአይ ክምሰልቱ እግል ተአምረ ህለ እግልኪ። ወሐር አነ እበ ጀብረኪ ዲብ ህሌኮ ለአካን ለተአከስበኪ ወዝያድ ክም ናፍዐኪ እንዴ አመርኮ ቱ። ወመክሰቡ ሰለስ ዕጽፍ ቱ ቤከኒ? አይወ፣ ሰለስ ዕጽፍ ቱ። አዜ መልሀይ እንቲ ሕረት እንቲ። ምን ሸቂ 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 ክም ገ ለአካን ረአይኩም ምነ ናይ ክል ዐል ወዚፈ ልቦም ብዝሓም ለሐዝዋ ዐለው። ዋው፣ ኸላስ በገ ሐሾሚ። ሐቆ መካስብ ብዲባ፣ አነ በስ እግል እተ ዲባ ቱ። ክብትተ ህሌኮ። አዜ ዮም እንዴ ገስኮ በሽቅልና እግል አሰሎም ቱ። ሶ ዋው፣ ሶ ዋው። በስ አዜ ረአይኪ ቂመት ወመዕነት ናይ ደቂቀት እክል ዐደድ ፍህምተ ህሌኪ። ተማም። ተማም። ሐልተ ህግየ አብዝሐና። አነ እንዴ እሸፍግ ማጽአት ዐልኮ። እሊ ሳሎንኩም ህቱ ከም ዋዲ ሀለ? 10 ሰነት ዋዲ። ያ ለጢፍ፣ እንቲ ወከራ ሐልቼ ጅውከት ህዬ ምስለ ብእስክን ሰበት ኢትሃገያ፣ ሐተ ተቅይር ኢትወድያ። ብልዓክስ እብለኪ ሌኮ፣ ሕነ ለሐተ ይአለብነ፣ ሕነ ነሐይሰኩም። አብ ስታን ላቱ እት ዐፍሽ ቤት ብዙሕ ሕሱር ኢኮኒ። እንቲ ሕስርት አወድየ ሐልቶ፣ ወላሂ እብለኪ ህሌኮ፣ እለ ቤትኪ ርኤኪ ኩሉ ረአስ ምስልኪ ኢትገይስ፣ እለ ዐፍሽ ለዲበ ለህለ ርኤኪ ማረ ዋሕድ ገደመ። ከመ ኒደ ሰልመ ወለቼ። ከነይቲ በለ ሐልቶ፣ እናስ ምን እሲት ቱ። እለ ቤትኪ ሰኒ አስንያ፣ እለ ቤትኪ ሰኒ ፋይሐት እንደ እንታ ዐፍሽ ሐግለት በስ። ጠላት አማንኪት በስ ግረ እለ ምስል አብ ስታል እግል ንትፋሀም ቱ ወእንሻለ እንቀይሩ። ሐልቶ፣ ዶል ዶል እሊ ሰብ ርኤኪ ዐደድለ ማሎም ወላ ይደልዩ። ኖስኪ ንስእ እንደ አበልኪ ዐፍሽ ቤትኪ ዛበይ። ወሐሬ ማልኪ ወማሎም በል ሐቴ ቱ። ጠላት አማንኪት በስ ይሐዜክዋ እንዲ ኢኮን አና ለመፍትሕለ ሰንዱቅ ላቱ ምስልዬ ሀለ ናይለ ግሩሽ። ያ ክእለ ምን ገብእ፣ አብዬ ክምዬ ላቱ ሐተ ሕሜት አለቡ። እሊ ናይከ ሕመቅ ቱ ርሕኪ ዘለምኪ። አዜ ደሐን ወዐሊ አነ ግስኮ በስ ተአኸርኮ ግስኮ ደሐን ወዐሊ እየ። ደሐን ወዐሊ እየ መዓል ኬር። ስብሓንላ፣ አነ ለሃሽም አመንኮ፣ ከላ ሸቃላይ ዳገንኮ ህቱ ድግ ሀፋ። ያ ረቢ ኬሩ ሀበነ ለሃሽም። ወተቃይሩ፣ ስብሓንላ፣ ልኡክ ኖስና ወዴና፣ ላኢላሃ ኢለላህ። ፈርጀና ምና ኢንሻላ። ሰላሙ ዐለይኩም። መርሐባ፣ መርሐባ ሐዳር። መርሐባ አቡ አድም፣ መርሐባ። ይተሰልሙ እዩ፣ ይሰልሙ እዩ። መርሐባ ሐዳር። አስተርሕ፣ መርሐባ፣ አስተርሕ፣ ይባ፣ አስተርሕ። መርሐባ አቡ፣ መርሐባ አቡ። አስተርሕ። ሃኮ አስማን ከመለይ። አልሐምዱሊላህ፣ ሚቱ አባይካ ለሳምንላ ይርኤናካ። ኢሸባብካና፣ ዘማ አምጽእ ከመለይ። መለይ በል ደሐንቱ እንታደ ወለ ዜድ ንትሀጃጀክ ሕናመ ገድም ያኒ ምን ይትርኤነ ሳምን ብና። አቢ፣ አቢ። ሳምን ብና ይትርኤነ። አደ ሐር ደሐንቱ ሻሂ ውሊታት ለጀረሶናት ኖሶመም ይመጡና አድም። መለይ ጀረሶናት ለአምልክ ከም በዲርካ ይትሕዘዮም። ሽዊ አክፉፉ ውላም ህሌና፣ ከልኡክ ኖስና ጋብአም ህሌና። አዘ በስ አና አትሮ መጽእካ፣ ማ አምጽእካ። ትብል መለይ። ከደሐን እለ ሐቆ ገበት ህዬ ሻሂ አምጽኤ፣ ሻሂ ግት አምጽኤ ቱ። ወሚቱ ለገህወትከ ያኒ፣ ለአዳመ ክነ ምን ወሐዳ እቸ አድም። ወላሂ ደሐንቱ እብ ተሐይሱ መለይ። እብ ተሐይሱስ ምራቱ። ገህወት እንጠውረክ ህሌና እምቤላ መለይ። እብ ረቡ ብሎ በፈድላ ውላዳትና ለዳርሳም ከረ ሃሽም ሕግልት ሌት አለው በስ። እብ ተሐይስ ወዴና ሀት። እላቱ። ዐጃይብ፣ ዐጃይብ፣ ዐጃይብ። በርዱ ደሐንቱ፣ ደሐን። ደሐንቱ ሬከ አድም ያዕኒ አወል ህቱ ለተጠውር ይተአበ ሰማነ ሌከ ሰኒቱ። ላኪን እብ ሕፍዝ እግል ልግበእ ህለ እግሉ። ንየት ብዝሕት ተ አድም፣ ንየት ብዝሕት ተ። ላኪን ሚቱ መስለከ፣ እት ፍዕል እግል ትተርጅሙ ለትቀድር ዶል ተሐስብ ሌጣቱ፣ ያዕኒ ለእት ዐውቴ ለትበጽሕ። ወላሂ መለይ እለ ሃሽም ዋልካ ርኤካ፣ በስ እትናፋዕ ምኑ ለቤላ፣ አፍካር ዐጂብ ወፍኑቱይ ብጎሩ። ሐር አዳም ዳርስ ርኤካ፣ በስ ሰኒቱ፣ እባ ትናፋዕ ምኑ ይትሐግል። ይትሐግል። ፍዕለን። አዜ ሐዳር፣ ህጅክ እባ ኖሱ አሉ ወዴና፣ ለሻሂካ ለፈናን ለአምር አምጽካት፣ በስ ትላ፣ ጽንሐነ፣ በስ ተአኸር ምንካ ይኮን። ሰኒ፣ ሰኒ ይባ። ለማ ምስና ነንሱ በስ። ሰኒ ህሌኮ፣ ህሌኮ፣ ህሌኮ። ሃሽም ቤላ። ባው። እሊ ከረ ሃሽም ወጀማዐቱ ለትምኔቶም ወለሀልወሳቶም። አዘ ለአድም ያዕኒ እግል ልትነበር ለኢቀድር ከያል እቱ ሻማሚ ለህሉ በስ። ዲኮን፣ ዲኮን ገህወት ላቱ በስ ያዕኒ ሮይ ናይ ሸቃላይ እት ሕጉ ለመስል ሀለ። ያ ረቢ ለአድም ሸርብቆት ወመሸልታፍ ክሎ። ባው። አና ዲብ ሐያቼ ዐባይ ከለጥ ወደ ከም ህሌኮ ልፋሀመኒ ህለ። ወለሸቅል ናይ ሃሽም እንዴ ኢደሙኒ ሄን ምን ሸቅልዬ ፈገርኮ። ወማ ተሰልኮ ዲቡ ሄን ተለፉን አባ ረፈዐ። አዘ ሚ ኢደ አነ? ምን ተሐይሰኒ ገብእ? አሃ፣ አዘ በስ ዲብ አብዬ አድም ለእተስል ለሐይሰኒ። በስ ለሐል ህቱቱ። ኣሉ፣ ኣሉ ኣቡየ ኣደም። መርሐባ፣ መርሐባ ነጃት። ኣሃ፣ ለሽቁልዬ ኣንበተ ኣቡየ ኣደም። ኣና እግልኩም እንደ ቤለ ሽቁልዬ ሐደግኮ። ወላሂ ኩልናመ በስ ሃሽም እንደ ኣማና ካ እት እዴና ሽቁል እግላ ሽቁሉ ይደላ እንደ ቤ እሉ ታርካም ህሌና። ወአዘ ሊቱ ሃሽም በዳ ምንማ ዘባጥኮ ድዩ ተለፎን ኩሮስ ራፍዕ ያላ። ኣና ግብሽ በስ ሸቃላይ ሎም ካስር ሌኮ። በሪ እየ ትብሎ ኣቡየ ኣደም። ኣና ተከሰርኮ። እንቱም ተሓይሶ ምንየ። እግለ ለመጥዓምኩም ምስልኩም እለ ይኮኒ። ሐሰብኩም ገለ ውደው ግልየ። ኣና መሓይስ ሌኮ፣ መሓይስ። ናየት ኣኬ። ኣና ኩሎም ተጃርብ ሎም ሸቃላይ ሎም ከሰርኮ። ወጀላቦም መጹና ዐለው ዘበንየ ሎም ከሰርኮ። እንቲ ሊማ ሽቁል ምን ተሓድግጥ አቡክ ሽቁል ብዕድ ኢተሓግሊን፣ ማ ሓግለት እንቲ። ኣቡየ ኣደም ሐሰብኩም እብለኩም እሌኮ። እላ ሳጆ ዕድ ሕድ እንዳ ኣደምኩም ምኑ፣ አዘ ምን ይደ ምን ባስር እብለኩም እሌኩም፣ ሐቲ ሀውደው። ወላሂ በስ ሃሽም እሉ ንርከብ ወቴሉሉ ንድለ። ዲኮን ሕና በስ ግብሽ ግተልጋ ኩርያ ምን ያጣቡከ። ደሓን ዋዕል፣ ደሓን ሽቁልየ ምን ተዓጥልን ሌኪ፣ ደሓን ዋዕልየ። ኣላ፣ ግፍለየ ምኔ፣ ማሕለት ተለ ጀማዕት ልኬር። አሰንም ኢደ። መባስር። ኣነ ሐመቅ ለሃሱ ለአመንኮ። ማሕለት ተለ ጀማዕት ልኬር። ሃሽም? ያ ረብ፣ ያ ረብ፣ ዶስከ ሰኔት አስማኒ። ኣሉ፣ ኣሉ ሃሽም። ማላይ በስ፣ እንሻላ ምነ ሽቁልኩም ንፋግረት ይደልኒ። ና ዓም ኣድም ዘግል ወቅቱ ጁሊ ሌኮ። እተ ሽቁል ለናይ ልብለክ ሌኮ፣ ዲ ሽሙም ሌኮ፣ መዓ ሰላማ። ዘ ዲብ ሽቁል ሌኮ፣ ሶሪ፣ ሶሪ። ኣሉ፣ ኣሉ፣ ሃሽም። ማሕለት ተለ ጀማዕት ልክር ገፍልየኒ። ኣነ ሽቁሌ ከሰርኮ። ወድ ሓልየ በስተልሀ ዲቤ። ኣላ ሃሽም። ኣላ ብሕሴን። ከማል ህሌና ሃን እምበር። ወዓፍሽ ቤትና ካፊ ትግል ቲበሎ እንደ ትበውትሉ ኩሉ ምክር። ኣላ ብሕሴን፣ ብሕሴን ኣና ሰኔት ወዓቦት ኢንተምነ እብል ይህሌኩ። ላኪን ያዕኒ ወቀትና በደል እትምኔት ወሀልወሳት ነሓልፎ፣ አወል እግለ አውለውየት ለንሀይባ ትምኔት ለነሐድድ። ወሐሬ ለእግለ ሐዳድነ ትምኔት እግለ ያዕኒ እት ፍዕል ለንተርጅም እቡ አግቡይ እሉ ነሐድድ እብል ህሌኮ። ሳሚዕነ ሌክም አመም ሕሴን። እንቲ ሚቱ ዮመተ ስብሓንላ ቃድር በዲር ዐለ ጣይር ትፍሚና አልኪ። ዮመተ በስ ፈሂሚ አቢኪ። አነ ዮመተ መስለኒ እለን ከረ ሳልማ እንደ ትለከፈያ ዲብኪ። በደል ነአክብ ወንተብድር፣ ንበዝር ወንቤብር ለትብል ሰቅራት ለአንከሸያክ መስለኒ ስብሓንላ ቃድራ። ከም ነአኮብኮም ኣብ ሕሴን፣ እምበል ጠማዒት ወጭቅምት እደይሃ ትበህልኮ። ኣየ ነቲጀት እንደ ረኤኮ ምኑት፣ ሸቃሊት መላታ እግል ንውዳያ እግል ክትበው ውይ ወደየኩማ እዩ። እም ሕሴን፣ እም ሕሴን፣ እም ሕሴን። ኣነ አወል ያዕኒ ንየትክ ወምራትክ እግል አትምም ለትትቀደረኒ ያዕኒ ምን በዲር እወዲ ዐልኮ ወአዜመ እግል ኢደያቱ። ሳምዒነ ህሌክ ማሚ፣ አዜመ እግል ኢደያቱ። ላኪን እለ ናይለ ሸቃሊት ትቢለ ህሌክ እም ሕሴን። አነ ሐሰብ ወዐይብ እለ ሸቃሊት ግን ኢደእክ ግተዓርፊ ቤለኪ። እንቲ ላኪን ያዕኒ ሓለትክ ለአምር ሰበተ ያዕኒ ሸቃለ ኢትሐዜ ትበይ በፉኪ። ከአነ ዕርፍ መአቤኮ ሐሬመ። ዕርፍ እንደ አቤኮ ይኮን። ላኪን እተ አፍጎሮ እተ አግሩሽ ሾየ አቃውሐኮ። አቃውሐኪ፣ ትቃውሐከ እም ሕሴን። ክላተ እም ሕሴን ለመአክባይት ዳራ ወሴድያይት ሐዳራ። ወእላተ እም ሕሴን ለሕሩብ ጋሻያ ወስቱር ዕዩባ። አዜመ እም ሕሴን፣ አዜመ እም ሕሴን። አነ ክመ እንቲ ተሐዝዮ ወትቢሉ ለህሌኪ እግል ንሳይር ማንዕ ለቤሉ ኩሉ ረእሱ። አዘ ርኤኪ እለን ለግሩሽነ ለእተ ባንኪ ካርያመን ለዐልነ እባሀን በስ ምልጥጥ እንደ አበልናሀን ዐፍሽ ቤት፣ ዐፍሽ ቤት ወደሀብ ወመንኪነት ሞዴል ኒደየን ሐቆ ትብሊ፣ አነ በስ ምንኪ ይትቃዋሕ ኩሉ ረእሱ ምራት ክብለከ ህሌኩ በስ። አላ እም ሕሴን ወስያሳቱ። ህግየ ላተ ሰኒ ትቀዱር አብ ሕሴን። አነ ግድም አብ ሕሴን። ምን እለ ውኬን ለእብል አለብዬ። ኩሉ ትፈህሜኒ። ወማልነ ህዬ ነአክብ በስ ክም በዲርና ነአክብ። በስ፣ በስ እም ሕሴን፣ በስ። ግሩም። ከአዜ ሐቆ ፉሁማም ህሌና፣ አዳም ዲመ በደል ለምን ለዐሉ ሀለ ልርኤ፣ ለምን ተሐቱ ለሀለ ምን ልርኤ፣ ወረቢሁ ምን ለሐምድ ሰኒቱ። ወሐቆ ክእነ ወደ ህዬ ርሑ መስል፣ ወአክል ሒለቱ ሰበት ነብር ህዬ፣ ዳኢመን ያዕኒ ዕዉት ገብእ እም ሕሴን፣ ዕዉት ገብእ። ሰበት እሊ ወለት ዕስማን ጸዕዳ፣ በደል እተ ምግሳይና፣ እተ ምግሳይና በደል ንተምኔ፣ እት ዋቅዕ ንንበር እብል ህሌኮ አነ። እለ ገበይ ረቢ ተ መስለኒ። እለ ላተ አማን ተ አብ ሕሴን። ከረ ሳልመ ወትምኔት ላኪን ምን ዋቅዕ በረ ህለያ። ወክሱሰን ትምኔት እብለኩም ህሌኮ። ትምኔት ሐምደ ረቢ በዴት ምነ። ስብሓንላ። አደ ህዬ ደሓን እግል ትምኔት አነ ኖሸ እግለ እፍማቱ። ጸብሕና እግል ንሓፍን አብ ሕሴን ግድም ሑድ ኢትሃጀክና። ደሓን ግሩም ወዴኪ፣ ግሩም ወዴኪ። እንቲ ሽልትፍ ትብሊ ዲኮን እተ አቅበሎ ደሓን እንቲ። አጊድ ታቃብሊ። ትምኔት፣ ክማ ምና ከሊማት ክለፍህምኩ ምስል እብ ስተል ዲብ ናይ ከሊማት ሐርብ ኣትየም ህሌኩም። ውህቱ እምበል ዝንቡ። ወእንቲማ ሰልማ ክማ ከምሰሊሃ ኣማንዮ ኢኮን? እየ። ሐልቶ፣ ክህቶም ሐቆ ዘንብ ኣለቦም፣ መን ቱ ለዘንቡ? ኣዜማ፣ እታ ኣሰርነት በልሳና ህሌክን። እንቱም ቱ ሰብ ዝንብ። እየ፣ ሰበብ ሰላም ዓለይኩም። እብ ከፎ ሕነ ሰብ ዘንብ እንገብእ ህሌና? ሰበት ኣርውሓትክን መስለ ይህሌክን። ወሐምደ ረቢ በደይት ምንክን። እላ ላተ ኣማንተ። ከም እሎም ህለው ድራር ላሊሆም ለይመልኮ ወጋንዓም። ኣነ ላቱ ቀለጨ ፍሁም ይህለ። ወረቢ ልሳምሐኒ እንሻአላህ። ወግል ኣብ ስተል እጀውር እተዓልኩ። ኣዘ እንደ ጉስኮ ሳምሐኒ ይግል ይበሉት። ለኣማን እላታ ትምኔት። ኩልና ንተምነ ወንትገሀፍ። ላኪን ርሕና እግል ንክራዕ የኒ ላዝም ቱ። እለ ላቱ በስ ኣማን ተሓልቶ። ኣናመ ኣሳስ ክላፍየ ምስል ኣብ ዕያልየ እለ ለትብለት ሌክ መስተ ዐለት። ወሐቆ እለ ህዬኒ በስ ቶባ ብልት ሌኩ ኣነ በስ። ክእለ ምን ገብእ ኣሰናይ ከለጥና ትፈህመየና። ኣናማ ኣብ ሕሴን ከምሰል ኣፍሀመየኒ እንከልጥ ክምዓና ትፈህመየኒ። ኣዚ ኣዋልድ ጥባጣ ምን እለ ኣራንሺ ብልዓ። ወኣነ ሄን ኣላት ቡን እግል ኣዳሊ። ሰኒ፣ ሰኒ። ብልዓ ይሕባች። ሰኒ። የው፣ ኣና በደልከ ምን ሐመምከ መትሳራይ፣ ምን ቀደምከ መትነጃይ ይብል። ኣዘ እንቱም ምን ኣወልኩም በደል ሰኒ ትፈክሮ፣ ምስዳር ሻፍገት እለ ነስአኩም፣ ከኣድም ያዕኒ ሸቃላከ ለተጃርብ ለቦም እሎም ከሰርከ። ወነጃትመ ህዬ ለዔን እተይኪ ላቱ ሽቁልኪ እሉ ተረግ አበልኪ ወትከደን ብራቅ ወታርፈት ህሌኪ። ኣዘ እንቱም ሰኒ ራክባም የሌኩም። ይኸው ኣወል ኩልና ሐባይብ ጋና። ኣና እተ ከሳርኩም ሰበብ ምንመ ዐልኮ ኣናመ ከሰርኮ ወኖሸ ዲብ ምሽክለት ኣቴኩ። ኣዘ እብ ኣድም ለሸቆነ እሎም ቦታ ማና ግን ነተላልዩ እንቃድር። ሚ ተ ሐባይብ ጋና ለወሉ። ኣወል ለሰበብ ኩሉ ምንካቱ ብዲሩመ። ሕና ዛቱ እንተ ዋስዋስካና። ኣዘ ኣነ ምን ለዮም ሐር ምክርካ ይሓዜ ወፍክርካ በስ ተሓገለኒ። ምን ኩልኩም ኣናት ለካስረት ልሌኮ ይኸው። ነየ ተእኬ። ላኪን ብደኖሸ ሰበታ ምግል ኢድ በስ። ሃሽም። ሃሽም ኣወል እንታይ ያዕኒ ኸላጥካ ወኣኽላጥካሆም እሎም ጀማዓት። ወንቱመ ሄኒ ሰኒ ኸላጥኩም። ኣወል ያዕኒ ምን ዋቅዕ ሬምኩም ወርሕኩም እግል ትምሰሎ ኢጀረብኩም። ወእለ መስወ ለህሌኩም ምስዳር ህዬ ምን ሰልፍ እት ምግድ ተብጽሐኩም ከምሰልተ ኢጌመምኩም። እሊቱ ህዬ ለመሻክልኩም እንቱም። ከላጥና ሌጠ ይኮ ሐዳር። ሕና ቀዌና ወሀቤና። ከላጥና የና ኣምሮም ህሌና ወክቡታም ህሌና። ለግል ሃሽም እምነትና ሌጠ ለዐበ ከላጥ። ኣዘ እሊ እንደ ኣዘምና ምኑ እት ሓሪት ንግባእ ምን ኢዴ እምብሌና። ኣዘ ምን ኢዴ። ኣድም እንተ ኣወል ያዕኒ ኣሌፍ እንደ ትቤ ኣሰብዴ። በስ። እሎም ሸቃላከ ለሽቱታም ለህለው እሎም ጅማዕ። ወእስትዕዛር ጠለብ ምኖም። ሰማዕነ ህሌከ ማሚ። ኣይወ። ወእንቲመ ነጃት ህዬ ምን እለ ጃርየት ለህሌት ዲብኪ ድረሲ። ሕነ ወደው እነ ምን ገብእ እግል ንስአሎም ቱ። ወኢወደው እነ ምን ገብእ ህዬ እለ ጃርየት እትኪ ለህሌት ናይለ ሻፍገት ምስዳር ለነስአኪ ፍገሪት ሰበት ተ ኖስኪ ተሐሜለ። ኣይወ። ኣነ ሄኒ በምት ወዱ እግልዬ። የጀማዓ፣ ኣነ እብ ሸፋግዬ ወምኜ ለሸፍጎ እቶም ኣቅለጠውነ ወትቀሸሽኮ። ወብያ ድማ ለሰማዕኩም ቱ፣ ያኒ ዘምስልዬ ይሸቀ ቤሊኒ። ኣነ ፍንገ ፍንገ ተረፍኮ የጀማዓ፣ ምት ወዱ እግልዬ። እደ ኖስካተ፣ እደ ኖስካተ ሃሽም። ኣዘ ኣነ ለመሽሩዕ ልእሉ እግል እፍታሕ እግልከ ፍሁማም ዐልነ፣ እብ ሕፍዝ ለዋዲሁ ሰበት ኢትመስል፣ ኣስክ ሰብር ወዴ ወእት ሐቂቀት ነብር ብሉሹ ህሌኩም። ወለከሰርካሁ ሽቁልከ ህዬ ኖስከ ብለሱ ወምን እለ ድረስ። ሰበት እሊ፣ በደል እት ተመኒት እንነብር፣ እት ርሕነ ንንበር ወወደሐንኩም ወሰላመትኩም።